9 رجالة غيري، عندنا مرض اسمه البرص، عايزين علاج ومفيش علاج. قلنا ضاعت كل الفرص، كان في 9 رجالة غيري، عندنا مرض اسمه البرص، عايزين علاج ومفيش علاج. قلنا ضاعت كل الفرص. من بعيد شفنا يسوع، رحنا صرخنا وقلنا ارحمنا، رد وقال روحوا للكهنة، واحنا رايحين قام طهرنا. من بعيد شفنا يسوع، رحنا صرخنا وقلنا ارحمنا، رد وقال روحوا للكهنة، واحنا رايحين قام طهرنا. ܦܠܛܠܗ ܠܩܕܡܗ 10 ܓܪ̈ܘܐ ܓܪ̈ܘܢܐ ܘܚܡܠܗ ܡܢ ܪܚܘܩܐ ܘܡܘܪܡܠܗ ܩܠܝܗܝ ܘܐܡܝܪܗ: ܝܐ ܝܫܘܥ ܡܠܦܢܐ، ܡܪܚܡ ܐܠܢ. ܟܘܕ ܟܡ ܚܙܐ ܠܗ ܝܫܘܥ ܐܡܝܪܗ ܛܠܝܗܝ: ܨܘܢ ܡܚܙܘ ܓܝܢܘܟܘܢ ܬܐ ܟܗܢ̈ܐ. ܟܘܕ ܐܙܠܗܝ ܢܛܦܠܗܝ، ܚܕ ܡܢܝܗܝ ܟܘܕ ܚܙܐ ܠܗ ܓܝܢܗ ܦܝܫܠܗ ܢܛܝܦܐ. ܕܥܪ ܡܫܘܒܚܠܗ ܠܐܠܗܐ ܒܩܠܐ ܥܠܝܐ ܘܢܦܠܗ ܠܬܦܬܘ̈ܬܗ ܩܕܡ ܕܐܩܠܬ̈ܐ ܕܝܫܘܥ ܘܐܗܘ ܒܫܟܪܐ. ܐܕܝ ܫܡܪܝܐ ܗܘܐ ܗܘܐ. ܡܓܘܒܠܗ ܝܫܘܥ ܘܐܡܝܪܗ: ܡܘ ܠܐ ܗܘܐ ܗܘܐ 10 ܐܢܝ ܕܦܝܫܠܗ ܢܛܝܦܐ؟ ܐܝܟܐ ܝܠܗ ܬܫܥܐ؟ ܬܡܐ ܗܡ ܒܘܪܒܙܠܗܝ؟ ܠܝܬ ܝܠܗ ܕܝܗܒܝ ܫܘܒܚܐ ܬܐ ܐܠܗܐ غير ܡܢ ܐܕܝ ܕܝܠܗ ܡܢ ܥܡܐ ܢܘܟܪܝܐ؟ ܐܡܝܪܗ ܛܠܗ: ܩܘ ܣܝ، ܗܝܡܢܘܬܘܟ ܟܡ ܡܚܝܐ ܠܘܟ. وفيما يسوع منطلق إلى أورشليم، اجتاز بين السامرة والجليل، وإذ أوشك أن يدخل إلى إحدى القرى، استقبله 10 رجال برص ووقفوا من بعيد، ورفعوا أصواتهم قائلين: يا يسوع المعلم، ارحمنا. فلما رآهم قال لهم: امضوا وأروا أنفسكم للكهنة. وفيما هم ذاهبون طهروا. وأن واحدا منهم لما رأى أنه قد طهر رجع يمجد الله بصوت عظيم، وخر على وجهه أمام قدمي يسوع شاكرا له، وكان هذا سامريا. فأجاب يسوع وقال: أليسوا 10 الذين قد طهروا؟ فأين التسعة؟ لماذا افترقوا ولم يأتوا ليعطوا المجد لله ما خلا هذا غريب الأمة؟ ثم قال له: قم، امضي، إيمانك خلصك. The Holy Gospel of our Lord Jesus Christ according to Saint Luke. On the way to Jerusalem, he was passing along between Samaria and Galilee. And as he entered a village, he was met by 10 lepers, who stood at a distance and lifted up their voice and said, "Jesus, Master, have mercy on us." When he saw them, he said to them, "Go and show yourself to the priest." And as they went, they were cleansed. Then one of them, when he saw that he was healed, turned back, praising God with a loud voice, and he fell on his face at Jesus' feet, giving him thanks. Now he was a Samaritan. Then said Jesus, "Were not 10 cleansed? Where are the nine? Was no one found to return and give praise to God except this strangers?" And he said to him, "Rise and go your way. Your faith has made you well." وشوحا لالها ديموتا. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܩܕܡܬܘܟܘܢ ܒܪܝܟܬܐ. ܕܐܟܝ ܝܘܬܘܢ؟ Good morning, everyone. صحة، أحوال. مشتاقين ܐܠܘܟܘܢ ܟܒܝܪܐ. ܐܠܗܐ ܢܛܪ ܠܘܟܘܢ ܘܟܒܝܪܐ ܦܨܚ ܠܝ ܕܝܘܢ ܐܕܝܘܡ ܡܢܘܟܘܢ. ܘܛܠܒܐ ܝܘܢ ܨܠܘܬܘܟܘܢ ܒܕܠܝ ܒܕ ܟܗܢܐ ܕܝܘܟܘܢ ܐܒܘܢܐ ܠܘܣܝܢ ܕܡܣܘܡܚ ܠܗ ܕܗܘܢ ܒܝܢܬܘܟܘܢ ܐܕܝܘܡ. I really appreciate it, ܐܒܘܢܐ. Thank you so much. And ܐܠܗܐ ܡܒܪܟ ܠܘܟ ܚܕܡܬܐ ܕܝܘܟ ܬܕܝ ܥܡܐ ܘܟܠ ܟܗܢܘܬܐ ܕܝܘܟ ܐܠܗܐ ܡܒܪܟ ܠܘܟ. ܘسيدنا ܫܠܝܛܐ ܡܢ ܫܟܪܢܗ ܕܝܗܒ ܠܗ مجال ܕܗܘܢ ܒܝܢܬܘܟܘܢ ܐܕܝܘܡ. ܐܠܗܐ ܡܒܪܟ ܠܗ ܘܡܩܘܐ ܠܗ ܒܚܕܡܬܗ ܘܗܕܟ ܟܠܗ ܟܗܢ̈ܐ ܘܫܡܫ̈ܐ ܘܥܡܐ ܕܝܠܗ ܚܕܝܡܐ ܒܝܬ ܥܕܬܐ. ܐܬܐ ܠܗ ܩܫܐ ܘܙܠ ܠܗ. ܐܚܬܘܢ ܦܝܫ ܠܘܟܘܢ. فܐܕܝܘܡ رسالة ܐܘܢܓܠܝܘܢ ܐܕܝ ܝܠܗ كلش مهم. إنه ܟܗܢܐ ܝܠܗ ܚܕܡܐ. ܚܠܨܐ ܚܕܡܬܗ ܒܙܠܐ. ܡܐ ܩܐ ܟܗܢܐ ܚܙܐ ܠܘܟ ܐܢ ܚܕܡ ܠܗ؟ ܡܢ ܕܐܡܪܚ ܡܢ ܫܢܬܐ ܕ81 ܡܫܘܪܐ ܠܗ ܥܕܬܐ ܕܟܠܕܝ̈ܐ ܓܘ ܕܐܡܪܝܟܐ، ܗܘܐ ܗܘܐ ܩܫܐ ܐܒܪܗܝܡ، ܦܝܫ ܠܗ ܡܛܪܢ ܐܒܪܗܝܡ، ܦܝܫ ܠܗ ܡܛܪܢ ܐܒܪܗܝܡ متقاعد. فܗܘܐ ܗܘܐ ܩܫܐ ܐܒܪܗܝܡ. ܘܒܬܪ ܐܬܐ ܠܗ ܩܫܐ ܒܙܝ ܘܩܫܐ ܙܘܪܒܝ ܟܘܡܐ ܘܐܚܪܢܐ ܩܫܐ ܘܐܚܪܢܐ ܘܐܚܪܢܐ، ܒܣ ܐܟܐ ܚܕܡ ܠܗ ܩܫܐ ܫܠܝܛܐ، ܦܝܫ ܠܗ ܡܛܪܢ ܫܠܝܛܐ، ܥܡܢܘܐܝܠ ܫܠܝܛܐ. ܘܐܬܐ ܠܗ ܩܫܐ ܦܘܠܘܣ ܘܙܠ ܠܗ، ܐܬܐ ܠܗ ܩܫܐ ܐܢܕܪܐܘܣ ܘܙܠ ܠܗ، ܐܬܐ ܠܗ ܩܫܐ ܦܛܪܘܣ ܐܒܪܗܡ ܘܙܠ ܠܗ، ܘܐܬܐ ܠܗ بعدين ܟܠ ܚܕܒܫܒܐ ܒܕܐ ܝܘܚ ܚܕ ܩܫܐ. ܟܠܢ ܝܘܚ ܐܙܠܐ. ܐܚܬܘܢ ܝܘܬܘܢ أساس ܥܙܝܙ̈ܐ. ܐܚܬܘܢ ܝܘܬܘܢ ܒܢܘܬܘܢ ܠܥܕܬܐ. ܐܚܬܘܢ ܣܢܕܘܬܘܢ ܠܥܕܬܐ. ܐܕܝܘܡ ܡܚܟܝܬܐ ܕܐܘܢܓܠܝܘܢ ܝܠܗ ܚܕ ܩܨܐ ܡܡܪܥܢܝܬܐ ܝܠܗ ܛܠܢ، ܠܐ ܟܒܘܚ ܪܥܫܚ ܓܘܗ إنه ܥܕܬܐ ܠܐ ܝܠܗ business place. It is a hospital of the illness people to bring them to healing. ܝܠܗ كلش مهم ܟܬܘ ܬܕܒܣܡܘܚ ܡܢ ܟܘܪܗܢܐ ܕܝܢ. ܘܟܗܢܐ ܝܠܗ ܚܕ واسطة ܕܡܡܛܐ ܨܠܘܝܬܐ ܕܝܘܟܘܢ ܘܢܝܬܬܐ ܕܝܘܟܘܢ ܩܡ ܕܡܕܒܚܐ ܕܡܪܝܐ. ܐܢ ܡܣܡܚ ܒܠܐ ܐܕܝܘܡ ܐܘܢܓܠܝܘܢ ܩܕܝܫܐ ܠܘܩܐ. ܠܘܩܐ ܡܗܝ ܗܘܐ ܗܘܐ؟ بصورة عامة ܡܐ ܕܦܠܚ ܗܘܐ ܩܕܡ ܕܦܐܫ ܗܘܐ ܐܘܢܓܠܣܛܐ؟ دكتور ܗܘܐ ܗܘܐ. Luke is a doctor. And all samples ܡܬܐ ܠܗ with Jesus, when he bring it, he bring all disease. And Jesus' miracle is doing healing. And if you pay attention, the Bible, he explained it that 10 people, Jesus found them. Jesus met with them between Samaria and Galilee. آخر نقطة. ܒܩܪܬܐ ܐܬܐ ܠܗ ܐܒܘܢܐ، how you know they are Jewish? Nine of them, they are Jewish, and one of them is Samaritan, is Samaria. How we know they are nine of Jewish? لأنه ܒܐܡܪܐ ܝܠܗ ܝܫܘܥ, he's passing between Jerusalem and Samaria. That is area is between the, is all Jewish. Only Samaria is different. But Galilee is all Jewish. And how come they come them, ܒܐܬܐ ܠܗ from San Diego, they're gonna send it to him here? That when he feel that disease, ܒܐܬܐ ܠܗ ܚܕ ܡܢ San Diego ܕܝܠܗ ܡܪܝܥܐ ܒܕ ܡܪܥܐ، ܐܬܐ ܗܘܠ ܕܐܟܐ؟ ܠܐ ܟܒܪܐ. فܕܝܠܗ ܐܟܐ، ܡܢܥܝ ܠܗ ܝܠܗ ܛܦܝܐ مرض شرعي، ܝܠܗ برص، ܓܪܘܢܐ. ܘمرض ܓܪܘܢܐ ܡܘܥܕܝ ܝܠܗ. فقي أمرخ شرعي، by the law, he has a certificate from the temple or from the priest, he has that disease, should be go out. ܦܠܛܝ ܠܗ ܒܪܝܐ ܕܡܕܝܢܬܐ، ܥܝܫ ܒܝܢ ܛܘܪ̈ܢܐ، ܒܝܢ ܐܠܘܠܢ̈ܐ، ܒܝܢ ܩܒܘܪ̈ܬܐ، ܝܥܢܝ ܕܘܟܐ بصحراء، ܕܘܟܐ ܪܚܩܬܐ ܥܝܫ. ܠܐ ܒܪܐ ܦܘܬ ܒܝܢ ܐܢܫ̈ܐ. ܟܬܒܬ ܡܐ ܩܡ ܡܪܝܢܬܐ ܝܠܗ ܐܕܝ، ܡܐ ܩܡ ܥܝܫ ܐܕ ܐܢܫܐ ܡܪܥܐ ܕܝܗ. ܠܐ ܝܠܗ ܥܝܫܐ ܥܘܩܢܐ ܕܡܪܥܐ ܕܝܗ، ܒܘܫ ܟܒܝܪܐ ܡܢ ܕܝܠܗ ܥܝܫܐ ܪܚܘܩܐ ܡܢ ܒܝܬܗ، ܡܢ ܥܝܠܬܗ، ܡܢ ܐܢܫ̈ܐ ܕܝܗ، ܡܢ ܝܠܗ، ܡܢ ܒܟܬܗ، ܡܢ ܒܒܒܗ، ܡܢ ܐܚܘܢܘ̈ܬܗ، ܐܟܐ ܩܛܠ ܠܗ ܐܕ ܐܢܫܐ. فܟܕ ܫܡܥ ܠܗ ܒܚܣ ܕܝܫܘܥ ܝܠܗ ܒܪܚܫܐ ܒܝܢ ܕܐܢܝ ܬܪܝ ܡܬܘ̈ܬܐ، ܬܪܝ ܡܕܝܢܬ̈ܐ، ܕܐܡܪܚ ܐܘܪܫܠܡ ܝܠܗ ܡܕܝܢܬܐ، ܝܠܗ ܒܪܚܫܐ ܒܝܢ ܬܪܝ ܡܕܝܢܬ̈ܐ، ܫܡܥ ܠܗ ܒܚܣܗ ܘܦܠܛ ܠܗ ܒܙܕܘܥܬܐ. لأنه ܐܢ ܚܙܝ ܠܗ ܐܢܫ̈ܐ، ܙܐ ܡܥܪܩܝ ܠܗ، ܙܐ ܪܓܡܝ ܠܗ، ܙܐ ܡܚܝ ܠܗ، ܐܘ ܐܢܫ̈ܐ ܡܥܪܩܝ ܡܢܝܗܝ. ܘܗܫܐ، لأنه ܐܕܝܐ ܛܦܝܐ ܒܣ ܡܪܝܐ ܡܬܝ ܗܘܐ ܙܓܐ ܒܦܩܪܬܗ. ܬܕ ܐܝܡܢ ܕܐܘ ܙܓܐ ܒܐܝܕܗ، ܬܕ ܪܚܫ ܗܘܐ ܐܘ ܨܪܚ ܗܘܐ، ܪܚܘܩܘ ܡܢܝ ܐܢܐ ܛܦܝܐ ܒܣ ܡܪܝܐ. Run away because I have this disease. Right? He has a bull with him. ܝܠܗ very dangerous, this disease. ܘܐܢܫ̈ܐ ܥܪܩܝ ܗܘܘ ܡܢܝܗܝ. ܡܢ ܪܚܘܩܐ ܐܢܝ. ܡܕܟܪܐ ܠܢ ܐܕ ܩܨܬܐ، ܒܘܬ ܕܐܕ ܐܢܫܐ ܕܗܘܐ ܛܦܝܐ ܓܪܘܐ، ܘܐܬܐ ܠܗ ܓܒܐ ܕܝܫܘܥ، ܫܡܥ ܠܗ ܒܚܣ ܕܝܫܘܥ، ܐܬܐ ܠܗ ܒܛܫܘܐ ܥܒܝܪܐ ܒܝܢ ܥܡܐ، ܘܐܘܐ ܒܛܫܘܐ ܡܛܐ ܠܗ ܓܒܐ ܕܝܫܘܥ، ܓܠܐ ܠܗ ܓܢܗ، ܝܐ ܝܫܘܥ ܡܪܚܡ ܠܝ. ܡܐ ܥܒܕ ܠܗ ܝܫܘܥ؟ ܟܡ ܐܪܐ ܠܗ. ܬܕ ܡܬܒܬ ܐܪܝܬܐ ܕܝܫܘܥ ܛܠܗ ܝܠܗ هوية ܕܝܗ. كأنه ܘܠܐ هوية ܛܠܗ. لأنه فقد ܠܗ هويته. ܐܢܫܐ ܐܝܡܢ ܕܡܪܚܩܝ ܠܗ ܡܢ مجتمع، فاقد هويته. فܐܟܐ ܝܫܘܥ ܟܡ ܐܪܐ ܠܗ ܩܡ ܟܠ ܐܢܫ̈ܐ ܕܝܠܗ ܚܕܪ̈ܢܐ. ܬܡܗܐ ܠܐ ܙܕܘܥܬܘܢ، ܐܢܐ ܟܡ ܐܪܢ ܠܗ، ܐܢܐ ܠܐ ܟܛܥܦܢ ܡܢܗ. ܐܟܐ ܝܠܗ نقطة أنه ܟܡ ܐܪܐ ܠܗ. ܐܝ ܐܬܐ ܠܗ ܒܛܫܘܐ ܓܒܐ ܕܝܫܘܥ. بينما ܚܙܚ ܐܢܝ 10 ܡܢ ܪܚܘܩܐ. ܘܒܐܡܪܐ ܝܘܢ ܒܝܢ ܕܓܠܝܠܐ ܘܒܝܢ ܫܡܪܝܬܐ، ܐܢܝ ܝܠܗ ܝܗܘܕܝ̈ܐ، ܡܐ ܐܡܝܪܗ ܒܐܘܢܓܠܝܘܢ، ܩܝ ܒܣ ܐܕܝ ܕܐܪܐ؟ لأنه ܝܠܗ ܢܘܟܪܝܐ ܡܢ ܕܐܕ ܡܕܝܢܬܐ. فܐܕܝ ܕܐܪܐ، ܐܢܝ ܬܫܥܐ ܝܠܗ ܝܗܘܕܝ̈ܐ، ܘܝܗܘܕܝ̈ܐ ܘܫܡܪ̈ܝܐ ܠܐ ܡܚܛܠܛܝ. ܝܠܗ ܕܫܡܢܘܬܐ ܒܝܢܬܝܗܝ. ܒܣ ܐܝܬ ܝܘܡܐ ܚܙܚ ܠܗ ܝܠܗ ܒܥܝܫܐ ܡܚܕܕܐ، ܐܢܝ 10. ܕܐܟܝ ܝܠܗ ܩܒܝܠܐ ܠܗ ܐܢܝ ܫܡܪ̈ܝܐ ܒܝܢܬܝܗܝ؟ ܗܝ ܡܪܘܟ ܡܢ ܡܪܢ ܝܠܗ، ܗܝ ܥܝܫܐ ܡܚܕܕܐ. ܐܢܐ ܐܝܬ ܠܝ ܐܕ ܡܪܥܐ، ܐܢܬ ܐܝܬܠܘܟ ܐܕ ܡܪܥܐ. ܠܐ ܡܬܚܡܠܘܟ ܐܝ ܕܝܘܬ ܫܡܪܝܐ ܐܢܐ ܝܗܘܕܝܐ ܐܢܐ. ܠܐ، ܠܐ، ܗܝ ܥܝܫܐ ܡܚܕܕܐ، لأنه ܙܐ ܡܝܬܘܟ ܕܐܟ ܝܘܡܐ ܡܝܬܘܟ ܡܢ ܡܪܥܐ ܕܝܢ. ܐܟܐ ܚܙܘ ܡܪܥܐ ܟܡ ܓܡܥ ܠܗ ܐܢܝ ܕܫܡܢ̈ܐ. ܡܪܥܐ. ܐܕܝܘܡ ܥܙܝܙ̈ܐ، ܟܡ ܓܡܥܚ ܐܚܢܝ ܒܓܘ ܕܡܪܥܐ ܕܝܢ، ܠܘ ܓܡܥܚ ܓܘ ܦܨܚܘܬܐ؟ رسالة ܕܝܫܘܥ ܐܕܝܘܡ من خلال ܐܕ ܐܘܢܓܠܝܘܢ ܕܠܘܩܐ، ܥܘܫܘ ܒܚܘܒܐ. ܟܠ ܡܐ ܕܓܡܥ ܚܕ ܝܐ ܬܪܝ ܒܫܡܝ ܒܗܘܢ ܒܝܢܬܝܗܝ. ܝܫܘܥ ܒܛܠܒܐ ܡܢܢ. ܠܐ ܒܣ ܡܪܥܐ ܬܚܪܚ ܠܗ ܐܢܫܐ. ܡܐܟ ܕܐܡܝܪܝ ܒܚܕ ܡܚܟܝܬܐ ܩܕܡܝܬܐ ܟܐܡܪܘܟ، ܐܢܫ̈ܐ ܕܝܢ ܐܠܗܐ ܢܛܪ ܠܗ، ܐܢ ܫܡܥܘ ܚܕ ܡܝܬܐ، ܒܬ ܥܒܕܚ ܨܠܘܬܐ ܬܠܬܐ ܘܫܒܥܐ ܘ40 ܘܫܢܬܐ ܘܬܚܪܚ ܠܗ ܫܢܬܐ ܕܒܬܪܐ ܘ5 ܫܢ̈ܐ ܘ10 ܫܢ̈ܐ ܬܚܪܘܢܐ ܕܝܗ ܘܝܘܚ ܒܬܚܪܐ. ܘܐܢܐ ܒܚܝܘܬܐ ܕܝܝ ܠܐ ܢܛܝܢ ܚܕ تليفون ܡܚܒܪܐ، ܗܐ ܐܚܘܢ ܕܐܟܝ ܝܘܬ. ܙܢܢ ܐܢܐ ܒܚܝܘܬܐ ܕܝܝ ܠܐ ܝܘܢ ܒܩܘܪܐ ܐܠܗ. ܬܡܐ ܒܩܪܢ ܐܠܗ ܡܘܬܐ ܕܝܗ. ܬܡܐ ܐܬܢ ܓܒܪܢ ܟܗܢܐ، ܟܗܢܐ ܐܒܘܢܐ ܐܚܢܝ ܒܥܒܕܚ ܨܠܘܬܐ ܕ40. ܥܙܝܙܐ ܠܝܬܢ ܨܠܘܬܐ ܕ40. ܝܘܡܐ ܩܕܡܝܐ، ܝܘܡܐ ܬܪܝ، ܝܘܡܐ ܬܠܬܐ. صح ܝܘܢ ܫܡܫܐ ܠܐ غلطان ܝܘܢ؟ ܐܝܬܢ غير، ܐܝܬܢ ܨܠܘܬܐ ܕܫܒܥܐ؟ ܠܐ ܫܒܥܐ ܘܠܐ 40 ܘܠܐ ܫܢܬܐ ܘܫܘ. ܒܣ ܝܘܡܐ ܩܕܡܝܐ ܘܬܪܝ ܘܬܠܬܐ. ܒܣ ܐܢܐ ܡܚܟܝܬܐ ܕܝܝ ܐܟܐ ܝܠܗ، ܐܕܝܘܡ ܝܘܚ بجماعة، ܡܪܥܐ ܩܡ ܓܡܥ ܠܗ ܐܢܝ ܬܪܝ ܕܫܡܢ̈ܐ. ܐܢ ܕܝܘܚ ܐܚܢܝ ܟܝܕܥܚ ܠܚܕܕܐ ܒܫܢ̈ܐ، يمكن ܡܢ back home ܟܝܕܥܚ ܠܚܕܕܐ، ܡܢ ܐܬܪܐ ܕܝܢ ܟܝܕܥܚ ܠܚܕܕܐ. ܘܟܝܕܥܬܘܢ ܡܐ ܩܕ ܕܫܡܢܘܬܐ ܐܝܬܢ ܒܝܢܬܢ، يمكن ܗܡ ܐܢܐ. ܠܐ ܒܣ ܐܚܬܘܢ، ܗܡ ܐܢܐ. ܬܡܗܐ، ܒܣ ܐܝܡܢ ܕܡܪܢ بعدين ܕܐܬܢ ܬܚܪܢ ܠܗ ܚܘܪܝ، ܐܕܝ، ܐܠܗܐ ܒܣܡ ܠܘܟ، ܐܠܗܐ ܫܦܐ ܠܘܟ. It's not worth it. During your life, you have to ask about him. Not to he's feeling like his bad situation or he's died. I'm gonna do all the service for him. For what? During his life, you never ask, you never pick up the phone and call him. ܐܟܐ ܝܫܘܥ ܒܐܡܪܐ، ܐܝ ܚܘܒܐ ܡܪܐ ܕܝܢ ܟܡ ܓܡܥ ܠܗ. ܒܣ ܐܢ ܝܕܥܝ ܗܘܘ ܐܢܝ ܝܗܘܕܝ̈ܐ ܒܨܚܬܝܗܝ ܘܥܦܝܬܝܗܝ ܩܛܠܝ ܗܘܘ ܠܗ ܕܫܡܪܝܐ، ܠܐ ܩܒܠܝ ܗܘܘ ܠܗ. ܠܐ ܩܒܠܝ ܗܘܘ ܠܗ، لأن ܕܫܡܢ ܕܝܗܝ ܝܠܗ. ܦܡܪܐ ܟܡ ܓܡܥ ܠܗ. بعدين ܟܘܬ ܒܣܡ ܠܗ ܡܢ ܪܚܘܩܐ. بعد ܐܢܝ ܪܚܘܩܐ ܡܘܪܡ ܠܗ ܩܐܠܝܗܝ: ܒܪܘܢܐ ܕܕܘܝܕ، يا معلم، Master, healing, have mercy on us. Loud voice from that 10 lepers. 10 ܡܢܝܗܝ. ܝܠܗ ܡܥܝܘܛܐ ܟܠܗ ܚܕ ܩܠܐ. ܟܠܗ ܟܒܥܝ ܡܛܝ الهدف ܕܝܗܝ، ܒܣܡܝ ܡܢ ܟܘܪܗܢܐ ܕܝܗܝ. ܘܡܢ ܪܚܘܩܐ ܝܫܘܥ. ܐܢ ܬܟܪܘܬܘܢ ܒܪܘܢܐ ܥܨܘܬܐ، ܒܒܐ ܝܠܗ ܒܚܡܝܠܐ ܓܘ ܒܝܬܗ، ܘܡܢ ܪܚܘܩܐ ܟܡ ܚܙܐ ܠܗ ܒܪܘܢܗ. ܒܒܐ ܥܪܩ ܠܗ ܓܒܗ. ܟܡ ܚܦܩ ܠܗ، ܟܡ ܢܫܩ ܠܗ، ܘܢܦܠ ܠܗ ܒܦܓܪܬܗ، ܘܡܬܐ ܡܠܒܫ ܠܗ ܓܠܐ ܚܕܬܐ ܛܠܗ، ܘܝܣܘܩܬܐ، ܘܢܚܝܪܗ ܬܘܪܐ ܩܫܝܛܐ ܬܒܪܘܢܗ. ܡܢ ܪܚܘܩܐ ܟܡ ܚܙܐ ܠܗ. ܝܫܘܥ ܡܢ ܪܚܘܩܐ ܐܡܝܪܗ ܩܐܠܝܗܝ: Go show yourself to the priest. ܐܘ ܬܡܐ ܩܫܐ. ܚܙܘܬܘܢ ܫܘܠܐ ܕܟܗܢܐ ܝܠܗ مهم. ܫܘܠܐ ܕܟܗܢܐ ܓܘ ܕܥܕܬܐ ܝܠܗ مهم. ܐܚܢܝ ܠܝܒܢ ܕܠܐ ܟܗܢܐ، ܘܟܗܢܐ ܠܝܒܐ ܕܠܐ ܕܝܘܟܘܢ. ܦܝܠܗ ܬܪܘܢ ܒܢܘܚ ܥܕܬܐ ܕܝܢ. ܒܝܢ ܟܗܢܘܬܐ، أسرار ܕكهنوت، ܥܡ ܕܥܡܐ ܕܝܢ. ܦܟܗܢܐ، ܗܘ ܟܐ ܝܗܒܠ ܠܘܟܘܢ ܥܡܕܐ، ܗܘ ܟܐ ܝܗܒܠ ܠܘܟܘܢ ܡܝܪܘܢ، ܗܘ ܟܐ ܝܗܒܠ ܠܘܟܘܢ ܩܘܪܒܢܐ، ܗܘ ܟܐ ܝܗܒܠ ܠܘܟܘܢ ܫܘܒܩܢܐ ܕܚܛܝܬ̈ܐ، ܗܘ ܡܛܠܒ ܠܘܟܘܢ، ܗܘ ܡܩܘܐ ܠܘܟܘܢ ܘܪܚܩ ܡܢܘܟܘܢ ܩܘܐ ܠܘܟܘܢ. ܗܘ ܩܘܐ ܠܗܘܢ ܟܠܗ. ܦܐܢܝ ܟܠܗ ܫܒܥܐ ܐܪ̈ܙܐ ܕܥܕܬܐ ܝܗܒܐ ܠܗ ܟܗܢܐ ܩܐܠܢ. ܟܗܢܘܬܐ ܗܝ ܝܠܗ قمة الكهنوت، ܐܕܝ ܝܠܗ. ܟܗܢܐ مهما ܗܘܐ ܝܠܗ ܚܕܡܐ ܢܛܪܚ ܥܕܬܐ ܕܝܢ. ܦܝܫܘܥ ܒܐܡܪܐ، ܬܡܐ ܒܣ ܐܕܝ ܕܝܪܐ، why this guy only his, because it's strangers from this city, from this area? Why only his coming praising God? Where's the other nine? They don't heal it? They don't feel healed? They don't cleanse from their disease? They are. ܠܐ ܒܣܡ ܠܗ ܐܢܝ ܬܫܥܐ؟ ܬܡܐ ܐܬܐ ܠܗ ܐܕܝ؟ ܐܝ معناتها، ܐܢܐ ܟܥܝܩܐ ܡܢ ܕܐܬ ܡܚܟܝܬܐ، ܐܝܡܢ ܡܚܟܢ ܡܚܩܐ، ܝܥܢܝ، ܐܒܕ ܠܐ ܟܬܟܪܢ ܘيمكن ܟܝܕܥܬܘܢ ܠܝ، قضية ܕܡܕܐ ܓܘ ܕܥܕܬܐ ܟܣܢܢܐ. قضية ܕܡܕܐ ܓܘ ܕܥܕܬܐ ܟܣܢܢܐ. ܒܣ ܝܠܗ ܥܕܬܐ ܣܢܝܩܬܐ ܠܡܕܐ. ܐܝ معناتها ܚܕ ܡܢ 10 لازم ܝܗܒܚ ܬܐ ܥܕܬܐ ܕܝܢ. ܘܐܢܝ ܐܢܫ̈ܐ ܪܒܐ ܡܬܘ̈ܬܐ ܟܝܕܥܝ ܗܘܘ، ܟܝܕܥܝ ܐܝ حصة ܕܥܕܬܐ ܝܠܗ، ܫܩܠܝ ܗܘܘ ܠܗ. ܐܒܘ ܠܘܝ ܠܐ ܝܠܗ ܗܕܟ؟ نعم. ܗܕܟ ܝܠܗ، نعم. ܗܕܟ ܫܡܫܐ، ܝܥܢܝ، ܐܢܐ ܝܠܦܐ ܠܝ ܡܢ ܒܒܘ̈ܬܢ، ܐܠܗܐ ܢܛܪ ܠܗ. ܚܕ ܡܢ 10. ܦܐ ܐܝ ܚܕ ܡܢ 10 ܟܝܗܒܚ ܠܗ ܬܐ ܥܕܬܐ. ܐܝ ܚܕ ܡܢ 10 ܡܢ ܕܚܠܐ، ܡܢ زرع، ܡܢ حيوان، ܡܢ ܟܠ ܡܢܕܝ، ܟܝܗܒܝ ܗܘܘ ܬܐ ܥܕܬܐ. زين ܟܝܕܥ ܐܝܟܐ ܙܠܗ ܐܕܝ؟ ܐܝܟܐ ܙܠܗ؟ ܐܝܟܐ ܕܥܪ ܠܗ؟ ܕܥܪ ܠܗ. ܬܡܐ ܦܝܫ ܠܢ ܒܣܡ ܠܢ ܡܢ ܡܪܐ ܕܝܢ. يلا، ܟܝܦܢ، ܐܚܢܝ ܟܥܒܕܚ ܟܝܦܢ. لا عزيزا. ܐܢ ܠܐ ܗܘܝܬܘܢ ܒܚܝܐ ܕܝܘܟܘܢ ܒܘܪܟܬܐ ܕܐܠܗܐ، ܒܛܠܬܐ ܝܠܗ. ܒܘܪܟܬܐ ܕܐܠܗܐ ܒܚܝܐ ܕܝܢ، ܫܘܠܐ ܕܝܢ، صحة ܕܝܢ، قوة ܕܝܢ، ܘܡܪܐ ܕܝܢ. ܐܢ ܠܐ ܗܘܝܬܘܢ ܫܘܠܐ ܕܐܠܗܐ، ܒܛܝܠܐ ܝܘܚ. ܦܥܙܝܙ̈ܐ ܡܒܘܪܟܐ، ܐܕܝܘܡ أكيد ܐܢܐ ܨܠܘܬܝ ܛܠܘܟܘܢ ܝܠܗ. ܘܐܕ ܪܙܐ ܡܩܪܒܢ ܠܗ ܢܝܬܘܟܘܢ، ܘܢܝܬܐ ܕܟܠܗ ܟܗܢܐ ܕܦܠܚ ܠܗ ܝܢ ܒܕܝ ܥܕܬܐ، ܘܢܝܬܐ ܕܟܠܗ ܥܡܐ ܒܚܝܐ ܘܡܝܬܐ ܕܦܠܚ ܠܗ ܝܢ ܓܘ ܕܐܕܝ ܥܕܬܐ ܘܦܝܫ ܠܗ ܒܪܚܫܐ ܗܠ ܐܕܝܘܡ. ܢܛܘܪܘܢ ܒܝܬܘܟܘܢ، ܠܐ ܚܙܝܬܘܢ ܠܟܗܢܐ، ܚܙܘ ܠܕܐܢܝ ܙܥܘܪ̈ܐ، ܝܠ̈ܐ ܙܥܘܪ̈ܐ ܕܝܘܟܘܢ. ܐܕܝ ܒܓܡܥ ܠܗ، ܐܕ ܒܢܝܢܐ ܒܓܡܥ ܠܗ. ܦܬܫܬ ܡܥܘܢܘܚ ܘܡܩܘܚ ܓܢܢ ܘܝܗܒܚ ܚܕܡܬܢ ܬܐ ܐܕܝ ܡܕܒܚܐ ܕܡܪܝܐ، ܕܐܠܗܐ ܡܒܪܟ ܒܫܘܠܐ ܕܝܢ ܘܒܝܘܡܐ ܕܝܢ. أشكر ربي في كل وقت، مش هنسى اللي عمله عشاني لما صرخت إليه ونادى، طهرني ومن تعبي شفاني. أنا هشكر ربي في كل وقت، مش هنسى اللي عمله عشاني لما صرخت إليه ونادى، طهرني ومن لما لقيت نفسي اتشافيت قلت أرجع من غير ما أفكر، ما عندي حاجة دي أقل حاجة إن أجيله أسجد وأشكر. لما لقيت نفسي اتشافيت قلت أرجع من غير ما أفكر، ما عندي حاجة دي أقل حاجة إن أجيله أسجد وأشكر. سأل وقال فين الباقيين؟ ليه ما رجعوش تاني معاك؟ انت الغريب وانت اللي جيت، عشان كده غفرت خطاياك. سأل وقال فين الباقيين؟ ليه ما رجعوش تاني معاك؟ انت الغريب وانت اللي جيت، عشان كده غفرت خطاياك.